ܒܝܬܐ ܕܡܥܒܪܬܐ ܥܠܘܒܘܫ ܡܬܝ، ܐܘܢܘ ܐܫܡܝ ܩܫܘ ܐܦܪܝܡ، ܟܘܕܡܢܘ ܝܩܪܝܬܐ ܒܪܟܐ، ܟܬܠܢ ܐܒܘܢܐ ܐܠܝܘܣ، ܐܘܣܘ ܒܘ ܗܫܝܣܬܐ، ܒܘ ܚܠܡܘܢܝܕܐ ܛܘܝܐ، ܡܛܝ ܥܡܪܐ ܠܐ 90 ܫܢ̈ܐ، ܫܢܬܐ 80، 87، ܒܬܪ ܡܕ ܡܣܘܠܐ ܡܠܐ ܟܘܒܢܐ ܡܩܝܡܝܬܘ ܟܘ ܟܘܗܢܐ، ܐܝ ܓܡܥܐ ܝܬܒܝܢܐ ܥܡ ܚܕܘܕܐ، ܐܠܗܐ ܪܐܕܝ، ܘܗܘܝܢܘ ܟܘܗܢܐ، ܗܢܝ 10 ܫܢ̈ܐ ܒܣ ܟܘܕܡܢܘ، ܬܪܝ ܟܘܗܢ̈ܐ ܒܝܩܪܝܬܐ، ܟܬܠܢ ܡܠܦܘܢܐ، ܟܬܠܢ ܡܕܪܫܬܐ، ܟܝܬܘ ܝܘܠܘܦ̈ܐ، ܐܝ ܡܕܪܫܬܐ ܕܢ ܗܘ ܥܘܪܡܐ ܒܐ، ܗܘ 200 ܝܘܠܘܦ̈ܐ، ما شاء الله. ܘܥܕܘ ܟܬܠܢ ܡܕܪܫܬܐ ܗܪ ܟܐ ܟܘܡܕܘ ܬܪܥܐ، ܗܫܟܠ ܡܘܢܫܛ. ܣܝܒܝܢܐ ܠܗ ܥܘܡܪܐ ܒܝܬܝܟܘ ܟܝܬܘ ܚܐܓ ܘܐܡܝܪ، ܣܝܒܝܢܐ ܠܗ ܐܘ ܡܠܟܐ ܕܒܥܝܣܐ ܓܠܐ ܓܘܠܣܪܐ، ܗܘܠܗ ܗܝ ܚܩ ܕܝ ܡܕܪܫܬܐ ܡܓܒܐ، ܐܠܗܐ ܒܪܟ ܘܚܬܐ ܥܐܕܐ ܕܝ ܩܪܬܐ، ܥܘܡܪܐ ܒܝܬܐ ܒܣܟܘ. ܣܝܒܝܢܐ ܠܗ ܕܟܬܘܪ ܘܚܬܐ ܠܢܥܝܡܐ. ܗܢܘ ܡܕܐ ܪܒܐ، ܝܥܢܝ، ܐܝܢܐ ܩܕ ܩܘܕܪ ܡܥܡܪ ܥܝܬܘ ܠܝ ܓܡܥܐ، ܩܘܕܪ ܕܘܒܪ ܚܝܪ ܕܝܕܐ ܢܥܝܡܐ ܝܘܠܘܦ̈ܐ ܡܕܪܫܬܐ. لازم ܗܕܟ ܟܠܢ ܗܘܝܢܐ ܡܥܘܢܘܢܐ ܕܐ ܝܘܠܘܦ̈ܐ، ܡܩܪܝܢܢܐ، ܡܠܦܝܢܢܐ، ܘܠܫܢܐ، ܠܫܢܐ ܟܡܝܢܐ ܠܗ ܕܝܡܐ ܘܣܘܪܝܝܐ، ܘܠܫܢܐ ܡܫܝܚܝܐ، ܝܥܢܝ ܝܠܦܘܢܐ ܡܫܝܚܝܐ، ܘܢܥܝܡܐ لازم ܩܘܝ ܬܪܒܝܬܐ ܡܫܝܚܝܬܐ، ܕܘܕܐ ܕܡܝܢܐ ܥܝܬܘ ܡܢܝܘ، ܘܥܡܝܕܐ ܡܢܝܘ، ܝܘܠܘܦ̈ܐ ܡܬܝܕܐ، ܘܬܐܪܝܟܝܕܐ ܡܕܐ ܓܠܒܐ ܛܘܝܐ، ܡܘܚܣܐ، ܟܣܝܒܝܢܐ ܠܗ ܡܕܪܫܬܐ ܪܘܚܬܐ، ܘܒܬܪܝܐ ܠܗ ܐܠܗܐ ܡܥܘܢ ܐܚܢܐ ܘܗܬܘ، ܐܠܗܐ ܛܘܪܢ ܠܗ ܐܢ ܢܥܝܡܐ، ܘܐܠܗܐ ܐܘܒܐ ܠܘܚܐ ܕܠܬܠܣܬܐ. ܘܗܪ ܟܐ ܟܘܕܡܢܘ ܐܢܐ ܘܟܘܗܢܐ ܕܐ ܬܡܢܝܐ ܩܪܝܒܘܬܐ ܝܢܐ. ܩܫܘ ܐܦܪܝܡ، ܡܠܝ ܒܩܡܝܬܘ ܐܠܚܠ ܘܟܦܪܘ، ܐܪܒܘ، ܐܪܟܐ، ܐܚܘܐ، ܒܕܒܐ ܘܣܝܕܪܝ، ܚܪܒܝ ܘܫܟܟܝ، ܬܐ ܬܡܢܝܐ ܩܪܝܒܘܬܐ ܝܢܐ، ܛܘܪܘ ܕܙܠܘ ܟܠܗ ܣܘܪܝܝܐ ܝܢܐ. ܐܣܟܝܬܘ ܒܢܚܐ ܟܡܐ ܝܩܪܘܬܘ ܠܬܢܐ ܡܝܢܢ. ܘܟܒܝܢܐ ܕܥܡܪܝ ܩܪܝܒܘܬܢܝ ܣܬܐ ܒܕܥܝܪܝ ܘܥܡܐ ܡܥܡܪ ܠܗ ܐܒܘ ܬܝܕܐ، ܐܡܪ ܬܝܕܐ، ܦܠܢ ܡܦܩܐ ܡܘܪܐ. ܘܐܝܕܘ ܟܬܬܐ ܒܬܪ ܡܬܪ 2003، 4، ܗܘܝܐ ܒܚܪܟܐ، ܝܥܢܝ ܕܥܪ ܚܝܐ ܒܐܝܕܘ ܟܬܬܐ. ܚܠܠ ܒܩܪܝܒܘܬܐ ܕܘܪܝܢܐ، ܚܠܠ ܒܣ ܐܚܢܐ ܒܛܝܒܘܬܐ ܕܐܠܗܐ ܦܝܫܝܢܐ ܥܡܘܪܐ ܒܩܪܝܬܐ، حتى ܢܛܘܪܐ ܗܪ ܟܐ ܒܘܬܪܐ ܩܪܝܒܘܬܢܝ. ܩܘܪܝܢܐ ܠܐ ܩܪܝܒܘܬܐ ܣܕܘܬܢ. ܢܘܦܩܝ ܡܘܪܐ ܠܐ ܩܪܝܒܘܬܐ، ܗܝ ܙܒܬܪ، ܡܚܬܝ ܝܦܐ ܝܩܪܘܬܐ، ܢܥܝܡܐ، ܕܘܐ ܚܝܐ. ܩܪܝܒܘܬܢܝ ܣܒܒ ܟܘܕܡܝܢܐ ܠܗ، ܩܕ ܕܘܐ ܓܡܥܐ، ܕܘܐ ܡܢܣܒܬ. ܣܝܡܝܢܐ ܬܫܡܫܬܐ ܪܘܚܢܝܬܐ ܥܡ ܟܠܗ. ܘܐܚܢܐ ܝܩܪܝܬܐ ܡܛܝܢܐ ܠ80 ܝܩܪܘܬܐ. ܗܪ ܟܐ ܝܢܐ ܗܢܝ دائما ܗܪ ܟܐ ܦܝܘܫܐ ܝܢܐ. ܘܫܘܓܠܬܐ ܘܥܡܠܬܐ ܗܪ ܟܐ ܝܘ. ܘܒܘܩܝܬܘ ܟܘܝ ܗܪ ܟܐ ܡܢܝܘ. ܐܝ ܥܝܬܘ ܕܪܒܐ ܪܘܟܘܫܐ، ܐܝ ܕܘܪܬܘ ܒܪܝܬܘ، ܠܐܘܠ ܘܠܐܪܒܠ ܡܢܝܘ. ܟܘܬܐ، ܘܥܡܐ ܡܥܡܪܐ ܒܘܬܐ، ܝܥܢܝ، ܢܦܝܩܝ ܕܡܝܢܐ ܠܐܘܪܘܦܐ ܠܘܪܝܦܝ. ܟܘܬܐ ܒܘܙ ܟܠ ܚܣܡ ܠܗ ܒܝܬܘ، ܝܥܢܝ ܟܘܝܢܐ ܒܘܩܝܬܘ ܚܕܪ 150 ܝܩܪܘܬܐ ܘܠܡܬܐ ܟܐ ܒܕܘܡܢ، ܒܘܩܝܬܘ ܟܘܬܐ ܠܢܙܕܬܐ، ܦܝܫܝ ܒܒܘܬܬܐ، ܘܦܨܝܚܘܝܐ ܝܢܐ، ܝܥܢܝ ܒܘ ܕܘܪܐ ܕܟܬܢܐ ܐܝܒܐ، ܘܬܘܕܝ ܠܐܠܗܐ، ܦܝܫܝܢܐ ܢܛܘܪܐ ܗܪ ܟܐ ܒܩܪܝܬܐ، ܒܣܝܥܐ ܕܐܠܗܐ ܒܠܟܐ ܕܝܕܢ، ܩܘܕܪܝ ܕܝܘܡ ܩܪܝܒܘܬܢܝ ܣܕܘܬܢ ܘܝܢܐ ܩܕ ܚܘܠܝܘ ܝܢܐ ܐܚܢܐ ܣܡܝܕܘܬܐ ܒܠܟܐ ܥܒܪ ܘܢܘܫܐ ܢܘܟܪܝܐ ܒܩܪܝܒܘܬܢܝ ܘܙܢܘ ܡܝܕܝܢܐ ܒܚܕܘܕܪ. ܥܠܘܬܐ ܟܡܫܟܪܝܢܐ ܐܠܗܐ ܒܠܠܝ ܘܒܝܘܡܐ ܡܛܢܐ ܠܘ ܕܘܪܐ ܕܕܝܘܡܐ. ܠܢ ܐܒܝ ܐܘ ܩܪܩܘܠܣܐ ܗܘܝ ܠܗ ܝܣܟܪܝ. ܬܘܝ ܠܢ ܐܚܢܐ ܩܪܩܘܠܣܐ، ܒܣܒܒ ܣܐ ܟܐ ܒܕܘܡܢܘ، ܝܥܢܝ، ܗܘܝ ܝܘܣܐ ܚܨܐ ܠܩܪܝܬܘ. ܟܡܫܟܪܝܢܐ ܐܠܗܐ ܟܘܕܡܝܢܐ ܐܝ ܓܡܥܐ، ܐܣܐ ܦܪܣܢܐ ܚܝܪܘ، ܐܝ ܥܝܬܘ ܡܕܝܬܘ، ܠܪܘܠ، ܢܥܝܡܐ، ܥܠܝܡܐ، ܡܝ ܟܠ ܩܘܡܘܢ ܡܫܬܪܟܝܬܘ ܒܩܪܝܬܘ، ܣܘܒܐ، ܓܒܪܐ، ܢܫܐ، ܩܪܝܬܘ ܥܡܪܬܘ ܝܘ، ܡܕܝܬܘ ܝܘ، ܟܬܠܢ ܡܠܦܘܢܘ، ܟܬܠܢ ܡܘܚܬܪ، ܟܬܠܢ ܚܘܕܪܘ، ܟܬܠܢ ܟܘܗܢܐ، ܟܬܠܢ ܬܪܝ ܟܘܗܢ̈ܐ، ܘܐܒܘܢܐ ܐܠܝܘܣ، ܡܠܝ ܒܩܡܝܬܘ ܝܣܪܝ، ܣܘܒܘ ܝܘ، ܒܣ ܚܘܕܪ ܟܘܬ ܥܡܝܢܐ، ܨܪܝܢܐ ܥܡ ܚܕܘܕܐ، ܟܡܝܩܪܝܢܐ ܠܗ، ܗܘܚܐ لازم ܟܡܝܩܪܢܐ ܒܘ ܬܝܕܐ، ܘܐܝ ܥܝܬܘ ܕܡܘܪ ܐܦܪܝܡ، ܐܘ ܕܘܪܐ ܕܬܠܬܐ ܟܐ ܒܕܒܪܢܐ ܒܝܢ 3 ܠܢ 4 ܒܬܪ ܡܝ ܡܪܝ ܡܠܟܐ، ܐܝ ܥܕܬܬ̈ܐ ܒܥܡܪܐ، ܐܢܝ ܗܘܝܠܗ تقريبا ܚܕܐ 1650 ܕܡܝܢ 1700 ܫܢ̈ܐ ܗܘ ܡܕܐ. يعني تقريبا ܐܘ ܙܒܢܐ ܥܕܬܬ̈ܐ ܘܕܝܪܐ ܓܠܒܐ ܡܢܗ ܐܘ ܙܒܢܐ ܥܡܝܪܝ. ܘܢܦܝܠܐ ܢܩܠܐ ܓܠܒܐ ܘܥܡܝܪܐ، طبعا ܟܠ ܢܩܠܐ ܟܘܐ ܐܠܗܐ ܟܡܫܕܪ ܢܘܫܐ، ܟܘܐ ܣܒܒ ܡܕܪܫܘܬܐ ܟܡܠܝ ܡܫܠܛܐ، ܟܘܐ ܣܒܒ ܡܐ ܩܝܡܝ ܢܩܠܐ ܐܚܪܬܐ ܘܕܝܪܐ ܢܦܝܠܝ ܥܕܬܬ̈ܐ. ܒܕܘܟܬܐ ܕܝܪܐ ܓܠܒܐ ܒܛܘܪܐ ܕܝܒܓܘܟܐ، ܒܕܘܟܬܐ ܩܕܫܬܬ̈ܐ ܛܘܪ ܐܝܙܕܐ، ܛܘܪ ܥܒܕܝܢ، ܟܠܗ. ܡܢ ܒܩܪܝܘܬܐ ܟܠܗ ܟܠ ܕܘܟܬܐ ܟܝܬܘ ܥܕܬܐ، ܟܝܬܘ ܕܝܪܐ، ܥܒܕ ܘܐܒܐ ܕܝܪ̈ܘܝܐ ܩܕܝܫ̈ܐ، ܡܪܝ ܐܘܓܝܢ، ܕܘܬܝܢܐ ܡܪܝ ܐܒܪܗܡ، ܡܪܝ ܝܘܚܢܢ، ܡܪܝ ܐܠܝܘ، ܗܢܝ ܟܬܘܦܐ ܥܒܘܕܐ ܕܝܪ̈ܘܝܐ ܩܕܝܫ̈ܐ، ܐܨܠܘܬܬܐ ܡܪܝ ܐܦܪܝܡ، ܡܪܝ ܬܐܘܕܘܪܘܣ، ܘܢ ܥܡ ܟܠܢ ܥܡ ܟܠܟܘ. ܐܘܠ ܚܘ ܡܣ ܒܣܛܪ̈ܘܢܐ، ܡܛܪ̈ܘܢܐ، ܒܕܪܒܐ، ܐܙܘܠܐ، ܘܐܬܘܝܐ، ܡܙܒܐ، ܘܐܬܝܬܟܘ. ܘܐܢܐ ܒܫܡܐ ܕܝ ܩܪܝܬܐ، ܟܡܝܢܟ ܒܫܝܢܐ ܐܬܝܬܘ.